राजा चंद्रधर ग्रह राजा शनि का सेनाध्यक्ष नाम मोर ग्रहदंड গ্রহদণ্ড এটাও কাহিকি আসছ राजा चंद्रधर आसे नाग माता को पूजा करुवा व्यक्ति मान को देवी उपयुक्त शिक्षा মহারাজ মহারাজ ଏମିତି ଯିବ ତ ମୁଁ ଆମ ରାଜ୍ୟରେ କେବେ ଦେଖିନଥିଲି ହଠାତ୍ ଏମିତି ବସି ଆସିଲେ ରାଜଧାନୀ चुप कर গ্রহদণ্ড राजा चंद्रधर अबे कह जय शनि देवंकर जय हेउ না জয় নাগমাতাঙ্কর জয় হেউ जय शनि देवंकर जय हेउ জয় নাগমাতাঙ্কর জয় হেউ नहिले तो छुआटा को राजा चंद्रधर গ্রহদণ্ড काल डरिगला की গ্রহদণ্ড अबे एथर तो कह जय शनि देवंकर जय हेउ না তোর নির্দেশে নহে জয় নাগমাতাঙ্কর अरे चंद्रधर ये तू पामर नागमाता कलु पूजारे अरे चंद्रधर ये तू पामर नागमाता कलु पूजारे शनि पूजा छाड़ी नागुणी पूजले शनि पूजा छाड़ी नागुणी पूजले पाइबु कठोर सजारे ए परिवार प्रति अच्छी निरभ पूजा कर ग्रह राजा शनिचर मोर कथा मानी पूजा कर शनि मोर कथा मानी पूजा कर शनि बंद कर नाग पूजा रे राजा अरे तोह जगु एही अवंती नगर नाग पूजा करू छथि घरे घरे शनि हेले पप लभिबु संताप शनि हेले पप लभिबु संताप सुमने पाइबु मजारे এ মূর্খ গ্রহদণ্ড তোর সে লাল চক্ষু ধমক দেখি ভয়ে ডর যাব নেহি রাজা চন্দ্রধর अच्छा ক্ষত্রিয়র উৎসন শক্তি প্রবাহিত হচ্ছে শরীর মোহর हाँ আততে দেখাই দেবি যে ক্ষত্রিয় শক্তি কেতে ব্রহ্মা শিব মত মতে রক্ষা করি পারিবে না राजा चंद्रधर मो मध्य तते शेष थर पाई कहि रखुछि গ্রহদণ্ড जदि शांति रे बंचिबाकु चाहो नाग पूजा बंद करी पूजा कर ग्रह राजा शनि না মোর মত শেষ সিদ্ধান্ত শুনি রাখ গ্রহদণ্ড अच्छा সদা সর্বদা পূজা করতেবি মাতা নাগা মাতাঙ্কু মাতা নাগা মাতা राजा আরে গ্রহদণ্ড এরে তু পাছন্দ ধমক দেউছু চন্দ্রধর আরে ধমক দেউছু চন্দ্রধর আরে গ্রহদণ্ড এরে তু পাছন্দ ধমক দেউছু চন্দ্রধর আরে ধমক দেউছু পুরুষ অটব পুরুষ ক্ষত্রিয় কুলরে জন্ম মরে ক্ষত্রিয় কুলরে জন্ম মোর সঙ্গে বাদ লড়িলু পাষাণ্ড মোর হস্তে ଯିବୁ জমাপুর আরে মোর হস্তে ଯିବୁ আরে রে কপটি এরে তু লম্বটি ফেরি যাও তুহি নিজাপুর রে ফেরি যাও তুহি নিজাপুর শনি দেবে গুতা বুঝাই কহিবু পূজা ন করিবি মু তাঙ্কর আরে পূজা ন করিবি মু তাঙ্কর ইষ্ট দেবী যেনু নাগ মাতা বর সুমনে পূজা করে তাঙ্কর রে সুমনে পূজা করে তাঙ্কর राजा चंद्रधर मु तते आजी
ରାଜା ଅସ୍ତ୍ରଟା ଖସି ପଡ଼ିଲା ଯେ ଗ୍ରହଦଣ୍ଡ ରାଜା ଚନ୍ଦ୍ରଧର ଆରେ ଏବେ ତ କୁହ ଜୟ ଶନିଦେବଙ୍କର ଜୟ ହେଉ ନା ଜୟ ନାଗମାତାଙ୍କର ଜୟ ହେଉ ତାହେଲେ ମରିବୁ ରାଜା ନାଇଁ ଗ୍ରହଦଣ୍ଡ ନିଶ୍ଚୟ ମରିବୁ ରାଜା ଚନ୍ଦ୍ରଧର ମୁଁ ତତେ ଭଲରେ ଭଲରେ କହିଦଉଛି ଯଦି ଶାନ୍ତିରେ କିଛି ଦିନ ବଞ୍ଚିବାକୁ ଚାହୁଁ ତେବେ କୁହ ଜୟ ଶନିଦେବଙ୍କର ଜୟ ହେଉ ନା ତୁମେ ତ ମାରୁ ମାରୁ ମାରିଦିଅ ପଛେ ଆଚ୍ଛା ସଦା ସର୍ବଦା ପୂଜା କରୁଥିବି ମାତା ନାଗମାତାଙ୍କୁ ହଁ। ଜୟ ନାଗମାତାଙ୍କର ଜୟ ହେଉ ତାହେଲେ ମରିବୁ ରାଜା ଗ୍ରହଦଣ୍ଡ ନିଶ୍ଚୟ ମରିବୁ अबे अबे तो ना कौन हाँ अबे तोते बचार से पर तो ना कौन अबे सोची नहीं है अबे मुंह बचार छी ନମସ୍କାର नमस्कार କ'ଣ ପଚାରିଲେ तो ना कौन ଆଜ୍ଞା କାମ କୋହଳ ଡାଲି ବହଳ अच्छा ପଖାଳ ସାଙ୍ଗକୁ କୋଗଲି ଝୋଳ ତା ସାଙ୍ଗରେ ଯୋଉ ମେଣ୍ଠାଟା ଯୋଉଠୁ ବାହାରୁ ପ୍ରବଳ ନାଳ ମୁଁ ଆଜ୍ଞା ନଧମ ନାଳୁଆ ଭେଣ୍ଡି ବାହାନି हाँ ठीक अच्छे अड़ी गैस ସେଇଠି ବି ଯିବି କାହିଁ ଏଇଠି କହିଲେ ହବନି नहीं अड़ी गैस ସେଠି ଯିବି ନମସ୍କାର ମୁଁ ଯାହା କହିବି ସେୟା କହିବୁ କହୁନାହାନ୍ତି କ'ଣ କହିବା କଥା ତେବେ କୁହ ଜୟ ଶନିଦେବଙ୍କର ଜୟ ହେଉ ମୋ ବାଳ ନା ନାଗମାତା ହଁ ଏ ତମ ବୋଲେ ମୁଁ ଶନି ଦେବତାକୁ ପୂଜା କରିବି ଆଚ୍ଛା। ହା, ତମେ କିଏ କି ମୁଁ ଭାବୁଛି ଆସିଲା ବେଳୁ ଆମ ମନ୍ଦିରରେ ଏମିତି ଲୋକ କେବେ ନଥିଲେ ହେଲେ ତମ ଲିଙ୍ଗ ମୁଁ ଜାଣିପାରିଲିନି କ'ଣ କହିଲୁ ପଛପଟେ ହଲୁଛି ହଁ ତମେ ସ୍ତ୍ରୀଲିଙ୍ଗ କି ପୁର୍ଲିଙ୍ଗ କି ନା କି ବୋଲି ଏ ମୂର୍ଖ। ସାଧାରେ ମୁଁ ଜାଣିପାରୁନି ଏ ଜୀବନ ପଛେ हाय ଏ ହଠାତ୍ କଥାବାର୍ତ୍ତାରେ ମାଡ଼ କଣ ଏରା आ चुप कर କଣ ଚୁପ করে ହଠାତ୍ ମୁଁ ଯାହା କହିବି ସେୟା କହିବୁ କଣ ତମକୁ ଡରିକି କହିବି ନା ନିଶ୍ଚୟ ଡରିକି କାହିଁକି ଡରିବି ତମେ ଏମିତି କି ଓହୋ ଜାଣିପାରୁନି ଠିକରେ ଏଟା ପଛରେ ନହେଲେ ଏତେ ଜୋରେ କଣ କହିପାରୁନି ଏଥର କହିବୁ ତ କଣ କହିବି ମୁଁ ଯାହା କହିବି ସେୟା କହିବୁ ଆଉ ଭୟ ଲାଗୁଛି ସେଥି ଯୋଗୁଁ କହିବି ଆଉ କହିବୁ କହିବି କହିବି ଠିକ ଅଛି ଠିକ ଅଛି କୁହ କୁହ କ'ଣ କୁହ କଣ କୁହ ଆରେ ସେମିତି କ'ଣ ଆରେ ସେମିତି କୁହ ଆଉ ଭେଣ୍ଡି ମହାନ୍ତି এই ধন্যবাদ ସାଧରେ ଇଏ ବଡ଼ ଅବାଗିଆ ଜୀବ ହେଇଥିବ ଆରେ ଏମିତି କ'ଣ ନାଇଁ ତମେ ନରଘରିଆ ପଶୁ ନା ଦୋପାଟିଆ ଜୀବ ଆଉ ଭେଣ୍ଡି ମୁଁ ଯେମିତି କହିବି ସେମିତି କହିବୁ ଆଉ ମୁଁ ତ ସେଇଆ କହୁଛି ମାରୁଛ କ'ଣ କହି ଏ ତମେ ତ ଯୋଉଟା କହିଲ ମୁଁ ସେଇଆ କହିଲି ଆଉ ଭୁଲ କୋଉଠି କଲି ଆଉ ଥରେ କୁହ କହୁନାହାନ୍ତି ଆରମ୍ଭ କରନ୍ତୁ ଆରମ୍ଭ କରିବା ହଁ କୁହ କୁହ ପୁଣି ସେମିତି ପୁଣି ସେମିତି ଆରେ ଆରେ ଏତେ ଜୋର ମାଇଲେ ମଳକଣ୍ଟ ବାହାରି ପଡ଼ିବ ଆସ୍ତେ ଆସ୍ତେ ମାରନା ଠିକ ଅଛି ହଁ ତୁ ଆମର କ'ଣ ଠିକ ଠାକରେ କହିଦଉନୁ କୋଉ କଥା କହିବି ତମେ ତ କହିଲ ମୁଁ କହୁଛି ଆଉ ଭୁଲ କ'ଣ ରହିଲା ତମେ ଭୁଲ କହୁଛ କ'ଣ ଭୁଲ ଆଉ କହିବି ଏବେ କୁହ କେମିତି କହିବି କହିବୁ କହିବି କୁହ କୁହ ଜୟ ଶନିଦେବଙ୍କର
ଜୟ ହେଉ ନା ଭେଣ୍ଡି କୁହ ଜୟ ନାଗମାତାଙ୍କର ଜୟ ହେଉ ଜୟ ଶନି ଦେବଙ୍କର ଜୟ ହେଉ ଜୟ ନାଗମାତାଙ୍କର ଜୟ ହେଉ ଜୟ ଶନି ଦେବଙ୍କର ଜୟ ହେଉ ଜୟ ନାଗମାତାଙ୍କର ଜୟ ହେଉ କୁହ ଜୟ ଶନି ଦେବଙ୍କର ଜୟ ହେଉ ଜୟ ନାଗମାତାଙ୍କର ଜୟ ହେଉ ଜୟ ଶନି ଦେବଙ୍କର ଜୟ ହେଉ ଜୟ ନାଗମାତାଙ୍କର ଜୟ ହେଉ ଜୟ ଶନି ଦେବଙ୍କର ଜୟ ହେଉ ଜୟ ନାଗମାତାଙ୍କର ଶନି ଦେବଙ୍କର शाबाश भंडी शाबाश आज ये राजा चंद्रधरटा मारिब ଗ୍ରହଦଣ୍ଡ ଆଉ ତମେ ହେବ ଏ ଅବନ୍ତୀ ରାଜ୍ୟର ମହାରାଜା ଭେଣ୍ଡି ମହାନ୍ତି ଯୋଗ ନାହିଁ କି ମାରଲ ବାପା ଆରେ କଣ ହେଲା ଭେଣ୍ଡି କନ ପାଇଁ ମୁଁ କହିଲି କି ମାଡ଼ ଦେଲେ ମୋ କାନ ଆଉ କାମ ହଁ ଭେଣ୍ଡି ଖାଲି ଝୁଝୁଝୁଗୁଛି ଘୁଘୁଝୁଗୁଛି ମୋ ଗାଲ ମୋ ଗାଲ ଭେଣ୍ଡି ମହାନ୍ତି ଆଜ୍ଞା ତୁମ କାନ କିଛି ବି ହୋଇନି ଏ ଆପଣଙ୍କ ହାତ ନା ସେଟା କ'ଣ ଆଜ୍ଞା ଦିଘା କେମିତି ଖେଳେ ହାତ ନା କ'ଣ ଏତେ ପର୍ଯ୍ୟନ୍ତ ଖାଲି ଘୁଘୁଝୁଝୁଗୁଥିଲା ହେଲେ ଆପଣଙ୍କ ହାତଟା ଯେମିତି ବାଜୁଛି ଠକ୍ ନା ବନ୍ଦ